ໂຕຂ້າພະເຈົ້າເອງມີນາມຢູ່ແລ້ວວ່າ ໝວດສົມຊາຍ. ຊຸມື້ຊຸເວັນ ພໍເຖິງເວລາຕີ 4:59 ນາທີ ສຽງນາລິກາປຸກກໍຈະດັງຂຶ້ນ. ຂ້າພະເຈົ້າເອງກໍຕ້ອງລຸກ ເພື່ອໄປທຳກິດຈະວັດປະຈຳວັນທີ່ຕົວຂ້າພະເຈົ້າເອງຮັບຜິດຊອບ. ຂ້າພະເຈົ້າຕ້ອງຫຸງເຂົ້າ, ຊັກຜ້າ, ລ້າງຖ້ວຍລ້າງຈານ, ຕະຫຼອດຈົນກວາດບ້ານຖູບ້ານໃຫ້ເສັດລຽບຮ້ອຍກ່ອນອອກໄປທຳງານ. ງານຫຼວງບໍ່ໃຫ້ຂາດ, ງານລາດບໍ່ໃຫ້ເສຍ. ແຕ່ມື້ນີ້ ຕົວຂ້າພະເຈົ້າເອງມີຄວາມກັງວົນໃຈເປັນຍິ່ງນັກ. ດວງຕາເວັນເລີ່ມສາດແສງແຍງຕາມາແລ້ວ. ມັນເປັນເວລາທີ່ຕົວຂ້າພະເຈົ້າເອງຕ້ອງເດີນທາງໄປທຳງານ. ແຕ່ເປັນຫຍັງມື້ນີ້ແມ່ນາງຍັງນອນບໍ່ຕື່ນເລີຍ? ຂ້າພະເຈົ້າຍິ່ງມີຄວາມຮ້ອນໃຈເປັນຍິ່ງນັກ. ມື້ນີ້ຖ້າແມ່ນາງຍັງບໍ່ຕື່ນນອນ, ຕົວຂ້າພະເຈົ້າຈະຕ້ອງບໍ່ໄດ້ໄປທຳງານຢ່າງແນ່ນອນເລີຍ. ຂ້າພະເຈົ້າຖືຄະຕິປະຈຳໃຈ, ຕາຍຊະດີກວ່າທີ່ຈະລະຖິ້ມໜ້າທີ່. ຂ້າພະເຈົ້າຈຶ່ງຕັດສິນໃຈຢ່າງເດັດຂາດ, ຕ້ອງປຸກແມ່ນາງໃຫ້ຕື່ນນອນໃຫ້ໄດ້. ເພາະຖ້າແມ່ນາງບໍ່ຕື່ນນອນ, ຕົວຂ້າພະເຈົ້າເອງຈະບໍ່ມີເງິນເຕີມນ້ຳມັນລົດໄປທຳງານຢ່າງແນ່ນອນເລີຍ. ຂ້າພະເຈົ້າເອງຈຳເປັນຕ້ອງປຸກແມ່ນາງສາກ່ອນ.